ທັກທາຍສະບາຍດີທຸກໆຄົນ. ມື້ນີ້ກໍຢູ່ໃນສວນຜັກ ເພາະວ່າຊ່ວງເຊົ້າໆນີ້ກໍເປັນປົກກະຕິທີ່ຈະຕ້ອງລົດນ້ຳຜັກ ໃຫ້ຄວາມຊຸ່ມເຢັນແກ່ຜັກ. ການລົດນ້ຳຂອງແຕ່ລະວັນກໍຊິລົດທຸກເຊົ້າ ແລ້ວກໍຕອນເຢັນ. ເມື່ອມີນ້ຳ ມັກຊີວະພາບກໍຊິລົງວັນຈັນ ວັນພຸດ ແລ້ວກໍວັນສຸກ ອາທິດລະສາມຄັ້ງ ໃນການລົງນ້ຳໝັກ. ໝັກກໍຕ້ອງເອົານ້ຳໝັກມາປະສົມກັບນ້ຳຊາ ພິຊາໂນດາ ເອົາມາລົດເພື່ອໃຫ້ສານອາຫານແກ່ລຳຕົ້ນ. ເມື່ອຜັກໄດ້ສານອາຫານແລ້ວ ເຂົາກໍຊິມາສັງເຄາະແສງ ສ້າງເມັດສີ ສີຂຽວເຂັ້ມ ສ້າງຄວາມອວບ ຄວາມກອບຂຶ້ນມາໃຫ້ກັບລຳຕົ້ນ. ເພາະວ່າທຸກໆອາທິດກໍຊິລົງນ້ຳໝັກ ຈັນ ພຸດ ສຸກ 3 ວັນຕໍ່ອາທິດ. ສ່ວນວັນທຳມະດາກໍຊິລົດນ້ຳຊາຕອນເຊົ້າ ຕອນ